อาจุดะน่าละมวยมวยอะไรจุดเย้อสลาซาอาลาเวมิงลาวาชิซูซูกิมจิเพทริกันเนจูซไลบาเรซูดีเนจัตตังปันจอนิงเลโกลาบิจอบยะตอมาဖြစ်ပါတယ်จัตตังปันလုံးนิงเลกาဘလို့လုံးတလဲဘာတွေထည့်ရတလဲဆိုတာကိုစုအခုပြောပြသွားမှာပါเนาะโอเคไล่ကြည့်ကြရအောင်အခုစုလုံးတဲ့จัตตังปันကกิโลဝက်ရှိပါတယ်ဒီจัตตังปันပေါ့เนาะအဲ့ဒါလေးကိုกิโลဝက်စုလုံးပြมาပေါ့เนาะပြီးလို့စင်ပါဝင်တဲ့အနစ်မုတ်လေးတွေကိုစုပြောပြသွားမှာဖြစ်ပါတယ်ပထမဦးဆုံးပါဝင်တဲ့အနစ်ကတကြားလက်ဖက်ရည်စုံတစ်စုံလောက်ရှိပါတယ်အဲ့ဒါလေးကိုအဲ့လောက်ထည့်ပါမယ်ပြီးလို့စင်ငရုတ်ကောင်လက်ဖက်ရည်စုံတစ်စုံပါပြီးတော့စက်သားမုတ်လက်ဖက်ရည်စုံတစ်စုံပါပြီးတော့စက်သုံးဖြူနှမွားပေါ့နော်စက်သုံးဖြူအကြီးနှမွားကိုစုကြည့်အောင်ထောင်းတာဖြစ်ပါတယ်ထောင်းပြီးတော့ဒီလောက်လေးရှိတာပေါ့နော်ပြီးလို့စင်ငံပြာရည်ငံပြာရည်ဆိုတာကိုစိုက်တက်ငံပြာရည်လေးကိုထက်ချင်လဲရပါတယ်သူကတော့ဒီလိုမျိုးဒစိမ့်လေးနဲ့ထက်တာဖြစ်ပါတယ်ဒါလေးနဲ့ဝယ်လာခဲ့လို့ဒါလေးနဲ့ထက်မှာဖြစ်ပါဒီငံပြာရည်လေးကထမင်းစားစုံတစုံနဲ့တဝက်လောက်ထက်မှာဖြစ်ပါတယ်เนาะအားလေးကိုအရင်နဲ့ပေးပြီးရင်ဒါလေးကိုထက်မှာဖြစ်ပါတယ်ဒါလေးကဟိုစက်သားကြော်တာပဲဖြစ်ဖြစ်ပစွန်ကြော်တာလည်းဖြစ်ဖြစ်ပြီးလို့စင်ဝတ်သားတို့အမဲသားတို့ကြော်တာပဲဖြစ်ဖြစ်ဒါလေးကိုတောင်းချင်လိုက်ရပါတယ်အစဒါလေးကိုစုထက်မှာဒီဒီထဲမှာနဲ့မှာပေါ့နော်ဒါလေးကိုထမင်းစားစုံနှစုံလောက်ထက်မှာဖြစ်ပါတယ်ပြီးလို့စင်ဒီမှာ corn flour ပြောင်းဖို့မုတ်လေးကိုဒါလေးကိုထက်မှာဖြစ်ပါတယ်ဒါလေးကထမင်းစားစုံတစ်စုံလောက်ထက်မှာဖြစ်ပါတယ်ဒီလိုမျိုးရောဒီနှမျိုးရောပြီးတော့ဒီစက်သားအစက်တောင်ပံထဲကရောနေပြီးတော့လုံးမှာဖြစ်ပါတယ်ကြော်မှာဖြစ်ပါတယ်โอเคပထမဦးဆုံးဒီဟာလေးကိုအရင်နဲ့မှာပေါ့နော်တကယ်လို့ငံပြာရည်ကများသွားရင်ငံသွားမှာဖြစ်ပါတယ်နဖေးရစံနတ်တော့ဝယ်ပါနော်တစုံစားလို့ရှိငံပြာရည်များသွားရင်ငံသွားမှာဖြစ်ပါတယ်အာဆွဲလောက်လေးနဲ့ပဲထပ်မှာပေါ့နော်ပြီးလို့စင်နဲ့မှာပေါ့နော်ဇွန်လေးနဲ့အရင်နဲ့မှာဖြစ်ပါတယ်တမပေါ့နော်အဲ့ဒါလေးကိုနဲ့မှာဖြစ်ပါတယ်တကယ်တော့အချစ်တော့ပေါ့နော်အချစ်တော့ကအချုံမုတ်လေးစိုက်မယ်ဆိုရင်အချုံမုတ်လေးအနည်းငယ်လောက်ထည့်ရင်လည်းရပါတယ်ဆိုကြတော့ချိုမုတ်လေးကိုမစားတဲ့အတွက်ကြောင့်တကြားလေးနဲ့ပဲလောက်ရချင်းပဲဖြစ်ပါတယ်နော်โอเคဒါလေးကိုသမောင်းနဲ့ပြီးသွားရင်စက်သားလေးနဲ့နဲ့မှာဖြစ်ပါတယ်ပထမဦးဆုံးဒါလေးကိုအရင်နဲ့မှာဖြစ်ပါတယ်ဒါလေးနဲ့အရင်နဲ့ပြီးလို့စင်အချိန်5မိနစ်လောက်ဟိုမှာစိတ်ထားပေးပေါ့နော်အချိန်5မိနစ်လောက်စိတ်ထားပေးစူရကြတော့လာပြောပြတဲ့အတွက်ကြောင့်အချိန်5မိနစ်လောက်မစိတ်တော့ပေါ့နော်တခါတည်းပဲလှုပ်ပြမှာပေါ့နော်အချစ်ရဘက်ကလှုပ်ခဲ့မှန်ဆိုရင်ပေါ့နော်ဒါလေးကို5မိနစ်လောက်စိတ်ထားပေးပါနော်အဲ့ဒီ5မိနစ်အချိန်ပြစ်သွားပြီဆိုရင်ဒါလေးနဲ့ရောနေရမှာဖြစ်ပါတယ်နော်ခုနကစူပြောပြတာနှစုံဟုတ်လားအစွန်ကွက်တိလာပဲလို့နော်ဒါလေးကိုကြွကြွလေးနဲ့ဇွန်းထပ်မယ်ပြီးလို့စင်ဒီပြောင်းဘူးမုတ်လေးပေါ့နော် corn flour ခလာလေးကိုဆူလက်ခေါ်မပြီးတော့အဲ့ဒါလေးကိုတဇွန်လောက်ထမင်းစားစွန်တဇွန်လောက်ထပ်မှာဖြစ်ပါတယ်โอเคအဲ့ဒါလေးကိုပြီးလို့စင်ရောနေမှာပေါ့နော်ခုနစက်ပန်းပန်း5မိနစ်လောက်အစ်စိုက်ထားပြီးမှဒါလေးနဲ့ရောနေရမှာเนาะဒီခုစုလောက်တဲ့စက်တောင်ပံကြော်နင်းကအများဖြစ်စားတော့ဆိုင်မှာဖွင့်တဲ့ဆိုင်အကြီးထဲမှာသူတို့ရဲ့လုံနေလေးလည်းဟုတ်ပါတယ်အဲ့ဒါလေးကိုရောင်းတာလည်းဟုတ်ပါတယ်တကယ်လို့ဆိုင်အကြီးမဖွင့်နိုင်ရောမှကိုကလမ်းပေးဆိုင်ရောင်းခိုင်းရောမှဒါလေးကိုကြော်ပြီးရောင်းချင်တဲ့ဆိုင်လည်းရပါဘာဖြစ်လို့ဆိုတော့သူကအရန်ကောင်းပြီအရန်ရတာအနက်မွေးတာပေါ့နော်ဟိုအနက်ညီးတာတော့ဘာလို့မပူရပေါ့နော်
ยาดำนี้ชิจิมันเนาะยาดักกุศลอะอันนั้นแหละมวยอันนั้นแหละมันมีหรอกุศลโหบัลแรชูงาไอยาดากัดตีแบบวะเนาะงาเราไม่ชิวแต่อาชูเราแล้วไม่ชิวกัดตีแบบวะเนาะสุยาเราหนึ่งเลยแบบเนาะตะกิโลซาวะเนาะจะต้องปังตะกิโลซาดาเลเนี่ยคุณน่าจุจุมเมาเนี่ยอดีตเจ้าผู้เมาเนี่ยย้อนเนี่ยปีโลเซนอเชนนอทัสเซมันเนลาใส่ท้ายมาผิดป่าแล้วคุณน่ากะตุยะอันนี้นี่แพลนเนี่ยย้อนแนร่างามันเนี่ยงามันเนี่ยบ่เนาะงามันเนี่ยทาบีจุจุมเมาเนี่ยเจ้าผู้เมาเลี้ยวท้ายย้อนแนร์ลุเซนบ่เนาะเซมันเนลาเราบ้างสังามันเนี่ยชิบาแล้วอดีตสังามันเนลาอัพเฮลีหรือไปบีตุยินทำมาเยเกติตาทำมาแท้มาผิดป่าแล้วเนาะเด็กก็จะทำอะไรใส่มันเนี่ยใส่มันเนี่ยใช่ดีกว่าโหไปแล้วใส่ท้ายมาบ่เนาะแต่แกลูกอัชชัชเรียเด็กก็เต็มตาไม่ใช่แค่ผู้ส่วนอัปยมาใส่ท้ายฉันเลยอย่าว่าเอ๊ะแกลูกกว่าสิวายเนี่ยโหสาวุนี่ยังแต่ว่าเนาะเปลี่ยนยังช่างไม่ส่วนเลยอย่าว่าเอ๊ะเนาะใส่ท้ายปีบีสุราคือสัจจบยารมาบ่เนาะสามจ่อเข้ามามีเลยเองพ่นบีเดโอเลโอไปปูยามาผิดป่าได้มีใส่เปลี่ยนๆเลยเนี่ยเดโอเลโอเองไปปูยามาผิดป่าได้เดโอเลไม่ปูรู้สึกบ่เนาะกดจ่อได้ไปมาสิตะคาได้ไปมีพ่นสิเลแท้รู้สึกอะไรမျိုးสึกอึนไม่ปี่บ่าวบ่ผิดรู้แล้วสรอกจัตตาเลอ่ะโอ้กะแม้ปี่รู้สึกจัตตาเลกะไอ้ดิตุยตาแท้มาสีตะอาဝင်ပြီးတော့ซ้าမကောင်းပဲဖြစ်ออกมาဗောเนาะโอเคไล่ကြည့်ကြရအောင်จอนี่လေးကိုเนาะโอเลปูลาပြီးဆိုတော့โอเลแลปูลาပြီးဆိုတော့สุอเมจอนี่จ้าสีလေးဗောเนาะဒီလိုမျိုးสีလေးဗောเนาะမြေပဲสีလေးပါဒီပဲလုံးเนี่ยတစ်စိမ့်နဲ့ဗောเนาะဒီสีလေးကဲလို့จุจุจอได้สีတခြားสีဆိုရင်လည်းရပါတယ်ကိုကြိုက်တဲ့สีလေးကိုဗောเนาะရပါတယ်โอเคโอเลปูลาပြီးဆိုရင်สุสีแท้มาဖြစ်ပါတယ်สุกะสีဒီလောက်လေးเนี่ยပဲแท้มาဗောเนาะတကယ်လို့ချစ်တော့ဘက်ကဒီแท้အများကြီးထွက်ချင်လည်းရပါတယ်အခုสุจอတာโหกิโลแหวะဖြစ်တဲ့အတွက်ကြောင့်စုဒီလောက်လေးပဲထပ်တာဖြစ်ပါတယ်เนาะတကယ်လို့ချီရိုဘက်ကဒီထီလောက်လည်းရပါတယ်အဆင်ပြေတလို့ပေါ့เนาะစုကြတော့ဒီလောက်နဲ့ပဲထပ်ပြီးတော့ဒီလောက်လေးနဲ့ပဲသုံးပါပေါ့เนาะโอเคအာစက်သားလေးကိုမထက်ခင်မှာစီလေးကိုပူလာအောင်အရင်စောက်ရမှာဖြစ်ပါတယ်စီတအားပူမှစက်သားလေးကိုကြော်လို့ဆိုရင်စက်သားရဲ့ထမ်းမှာစီလည်းမဝင်ပါဘူးစားရတာလည်းကျွတ်ကျွတ်လေးအီအီလေးကျွတ်ကျွတ်လေးကကောင်းလေးပဲစားရမှာဖြစ်ပါတယ်နော်တကယ်လို့စီမပူဘဲနဲ့ကိုကစက်သားထက်လို့ဆိုရင်စက်သားကြော်နည်းလေးကဘလို့နဲ့မှစက်သားကျွတ်ကျွတ်လေးမရဘဲနဲ့ဘလို့နဲ့မှစားတာမကောင်းဘူးပေါ့နော်အချို့သူတွေကတအားကျွတ်မှစားကောင်းအချို့လူကမကျွတ်ကျွတ်လေးကိုကြိုက်တာပေါ့နော်စီလည်းပူလာပြီဆိုတော့စုစားအမှန်နဲ့ထမ်းမှာဖြစ်ပါတယ်စားနေငယ်ထက်မှာဖြစ်ပါတယ်စားလေးထပ်ပြီးပြီဆိုရင်ဒီလိုမျိုးလေးလောက်ချင်ဖြစ်ပါတယ်စားထက်လို့ဆိုရင်စက်တာလေးကအရသာကျွတ်ကျွတ်လေးနဲ့စားမှာဖြစ်ပါတယ်โอเคဟဲ့ပြန်โอเคစက်တာထက်လိုက်ပြီจัตตาลิถั่วไล่บ่เนาะจัตตาลิถั่วแต่เฉยมาซีปูปูลิเนี่ยตะแผ่ก็งามะเน่ลอกทาไปเนาะตะแผ่เปลี่ยนหลั่นบ่เนาะเนาะตะแผ่งามะเน่ตะแผ่เปลี่ยนหลั่นบ่เนาะอะห่าลิโหลั่นออกมาผิดป่าเด้จัตตาลิจัตตาลิจ่วงบ่เนาะไอ้งามะเน่ตะแผ่หลั่นตะแผ่หลั่นไปยินมีอไส้ไม่เปลี่ยนแน่บ่มีผีผีลิเว้ยเปลี่ยนพ้นบ่เนาะตะอาผีอ่ะแล้วบ่ฮู้ตะอาเปลี่ยนน่ะแล้วบ่ฮู้ไอ้หลูမျိုးลิดิอะห่าลิโหเปลี่ยนจ่อยะฉิมเว้ยผิดป่าเด้อ่าเลยจ่อพี่รู้สิงโลอะเรมินิปันเลโอจะตะขาจะมาเผาะจะต่อเลยค่ะนะงามะเนปิดตัวพี่สรอกสุสาดลั่นเนาะบ่เนาะเดี๋ยวๆติดล่ะงามะเนปิดพี่สรอกดูမျိုးย่องเลยติดล่ะลั่นไปไว้สรอกมีใส่จริงๆเลทาไปบ่าเนาะถ้างามะเนบ่เนาะคือสุงามะเนตะแผ่เปลี่ยนหลานอะคูงามิตะแผ่เปลี่ยนหลานนักวายบ่เนาะอะเลปีวายซื่อหยังสุมีซอซ่อมาဖြစ်ပါတယ်มีอไสอ่ะตาแลไม่ปีนตะโลตาอาแลไม่เนื้อบ่เนาะตอยต่ายแล้วบ่เนาะอะลูกเปลี่ยนหลานมาဖြစ်ပါတယ်อะพี่แล้วสรอกอะหลูမျိုးเลิกอ่ะแล้วสรอกอะแท้อ่ะ
จัดตาเลยจูบีจ่ออาแท้ปาดละตัวเลยจังบ่เนาะอยู่แท้ตัวเลยจังจังล่ะตีดาบ่เนาะอะเลยมาตีบาละอ่าเลยโอ้มันนี่เนี่ยมีเนี่ยเพราะมาใช้เสียมาลูกแบบแกโลอันนี้ส่วนใหญ่หรอแต่มันนี่นะมันนี่ขนาดเล็กเล่าไล่ดีๆเล่นแล้วแพ้ๆอันนี้เล่าไล่บ่เนาะอ่าเลยโอ้เราเอามาพิจารณาเด้ออ่าเราบางจอมเนี่ยอันนี้นะแสบ่เนาะนี่นะแสบอะไรจิ๊จูเลยยามาพิปาเด้อตาเลียบีมันไปหรอมันเนาะไม่ไปไล่ตีสระดีกว่าไหมคุณน้ากะซื้อจบยาแร่จะตั้งปังจนนิ่งเลยซื้อจบปีดาวีบ่เนาะอ่ะเลยจบปีดาวีสรอะคือ3อย่างแล้วที่กองแต่แล้วสุดาเลยเลเลเลอาจุดะน่าละมวยมวยอย่างไรจุดทำไมน่าสาวรู้สึกกวาดตีแบบรวมเยอะเขาทำอะไรทำอย่างนี้อ่ะปุ๊ดอ่ะปุ๊ดอ่ะแค่หาแล้วทำอะไรสวัสดีอับช้าอยู่เดียวอันยันใจนะยาตากองเนี่ยอัดแท้แล้วสีแล้วมาเวนแต่ละสีเวนแล้วเสร็จสีเดียวเลยจอมตัดหรออันอะไรก็พิจารณาคู่หาสีแล้วมาเวนแท้หาแล้วจะว่าแล้วยี่ห้อแล้วยาตาแล้วกองแล้วอันนั้นแล้วมวยแล้วคุณนากาซูจบยาได้นี่อัดแท้โอ้ไล่จบยาบ้านเนาะไอ้ดินนี่แต่ละจอไล่จอบยาเรนี่แต่ไล่เล่าปลาลูกเสียงกูรู้ฉันได้จะตาจอนิ่งเลวยาตากับกองเลยยาตามาบ้าเขยซูเล่าแต่เล่านิ่งเลยใจแต่เสียงปีรอน้ำเลยรักชิคแค่มาเสียงซูแย่ไล่เพย์แย่เอามาไม่มีอะไรบ้าเลยปีรอดีแท้วิดีโอไฟล์เลยซูอาเขยว่าเนาะมันจะขนาดลาบิชับยาตามาบ้าซูเต็มยาได้วิดีโอไฟล์ได้เลยอาเปียว่าไล่เชลล์บาร์ลุสุดต้องสุดฉบาร์เลยสุดอาลูและฉบาร์เลยเนาะปีรอแล้วสุดอัจฉริยะอาลูและเจสุดเต็มบาร์เลยบ๊ายบาย